ຫຼາຍເບິ່ງເດີ. ໂອ້ ເຢັນດີ. ອັນນີ້ເປັນຊົນເຜົ່າຫຍັງ? ເຜົ່າຂະມຸ. ເຮົາມາແຕ່ໄທ. ເປັນຢູທູບເດີ ມາຖ່າຍທອດວິຖີຊີວິດກິນນອນທ່ຽວຢູ່ລາວນີ້ ເພິ່ນຢາກເບິ່ງນະຄັບຜົມ ໃຊ້ຊີວິດແບບໃດ. ຜົມລົງໄປທາງພາກໃຕ້ ເພິ່ນອາບນ້ຳໂຂງໄດ໋. ລົງອາບນ້ຳໂຂງເລີຍ. ອັນນີ້ອາບນ້ຳຫ້ວຍ. ພີ່ນ້ອງເອີຍ ອັນນີ້ເບິ່ງນະຄັບຜົມ ອາບໝົດໝູ່ບ້ານເນາະ ຢູ່ນີ້ເນາະ. ຄັບຜົມ ນີ້ແຫຼະພີ່ນ້ອງເອີຍ ການໃຊ້ຊີວິດເປັນຢູ່ອາມາແບບນີ້ນະຄັບຜົມ. ກິນທ່ຽວອາບນ້ຳກໍອາບຢູ່ຂ້າງທາງແບບນີ້ໄດ໋. ຄົນລາວເນາະ ເປັນອັນນີ້. ຄົນລາວໄດ໋ອັນນີ້ເນາະ ມັນເປັນທຳມະຊາດນະ. ມັນບໍ່ແມ່ນແນວອາຍ ອາບອັນນີ້ນະ. ຄັກຄືກັນຄັບຜົມ ວິຖີຊີວິດ. ນີ້ເດ້ ເຮືອນຊານເພິ່ນກໍດີນີ້ ແບບນີ້. ອັນນີ້ອາຍ ມາອາບ ມາອາບ ຖ່າຍທອດວິຖີຊີວິດນະຄັບຜົມ. ອັນນີ້ ມາແມ່ອາຍ ມາເບິ່ງອາບນຳກັນນີ້. ເຮືອນເພິ່ນ ອັນນີ້ເປັນຊົນເຜົ່າລາວເທິງເດີເນາະ. ຊົນເຜົ່າລາວເທິງ.